ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཙ་ཀུན། ལ་དྭགས་ཡུ་ནི་ཝར་སི་ཊི་ནང་ང་དེ་རིང་G20 Universities Connect Engaging Young Minds སི་གོ་རྒྱན་ནི་ཀ་གསུང་བཤད་དེ་སྒྲིག་རིམ་ཞིག་གྲ་སྒྲིག་མཛད་འདུག། དེ་རིང་ཁུ་ཇ་ཏུལ་ཨིས་ལམ་ཝལ་མུས་ལི་མིན་ཨ་ག་མ་ཧ་དི་མ་ཧ་དེ་ཝི་པོར་ལེ་ཡ་ཕེབས་ས་ཞིག་ལ་དྭགས་སི་ཆོས་དང་སྲིད་དེ་འགོ་སྐྱོང་ཀུན་ནིས་ཕེབས་བསུ་གང་ཤན་ཞུ་བ་མཛད་དེ་ནོག། རང་སྐྱོང་ཚོགས་པའི་སྡེ་དཔོན་ནིས་དེ་རིང་སྭ་དེཤ་དར་ཤན་ནི་ཐབས་ཇུས་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། University of Ladakh ཨིས་ཡུལ་ལི་གཞན་ཡང་ཡུ་ནི་ཝར་སི་ཊི་75ཙོགས་ལ་G20 Universities Connect Engaging Young Minds སི་བརྗོད་གཞི་ཀ་ལེག་ཅར་སི་རིས་ཤིག་གི་གྲ་སྒྲིག་མཛད་དེ་ནོག། འི་བོ་དང་འབྲེལ་ཏེ་University of Ladakh ཨིས་དེ་རིང་ཏར་ཝི་ཀེམ་པས་སི་ཀ་Projecting Ladakh as the Future Spiritual Destination ནི་གོ་རྒྱན་ནི་ཀ་པེ་ནལ་ཌིས་ཀ་ཤན་ཡང་ན་གྲོས་བསྡུར་ཞིག་གི་གྲ་སྒྲིག་མཛད་འདུག། འི་མཛད་སྒོའི་སྐབས་ལ་དྭགས་སུ་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་ཌོག་ཊར་བི་ཌི་མི་ཤྲ་སྐུ་མགྲོན་གཙོ་དང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། འི་གསུང་བཤད་དེའི་སྒྲིག་རིམ་ལ་དྭགས་ཡུ་ནི་ཝར་སི་ཊི་ཝའིས་ཅན་སེ་ལར་པྲོ་ཕེ་སར་ཨེས་ཀེ་མེ་ཏེ་དབུ་བཞུགས་སི་ནང་ང་གྲ་སྒྲིག་མཛད་དེ་ནོག། And intellectual quest and observing and achieving healthy physical fitness and blessed intellectual pursuit. ལ་དྭགས་སི་ཟུམ་ར་གཡོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལིས་ཞུ་བ་ཕུལ་མཁན་པའི་ལྡན་ནི་ཀ་ལ་དྭགས་སུ་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་ཌོག་ཊར་བི་ཌི་མི་ཤྲས་དེ་རིང་དིས་ཀིད་ནུབ་རའི་སབ་ཌིས་ཊ੍రిག་སྨན་ཁང་ངི་ཕི་ཡ་ཀི་ལོ་ཝཊ་650འི་ཤུགས་སི་ཌི་ཟེལ་ཇེ་ནེ་རེ་ཊར་སེཊ་ཅིག་སལ་ལ་མཛད་འདུག། འི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གཙོས་པའི་རང་སྐྱོང་ཚོགས་པའི་དྲང་སྲོང་མི་རིགས་སི་སྐོར་རི་འཛིན་སྐྱོང་གུ་ལམ་མེ་དི། པ་ན་མིག་སར་ན་སི་སྤྱི་འཐུས་ཚེ་རིང་གསང་གྲུབ། སྐྱ་གར་སར་ན་སི་སྤྱི་འཐུས་རིག་འཛིན་ལྷུན་གྲུབ། ཧུན་ད་སར་ན་སི་སྤྱི་འཐུས་ཀུན་བཟང་བློ་གྲོས་ཀུན་ནིས་ཌི་ཇི་སེཊ་སལ་ཅེས་པོ་ལེབ་ཊེ་ནེན་ཊ་ག་ཝར་ནར་ལ་ཐུགས་རྗེ་ཆེ་ཞུ་བ་མཛད་འདུག། འི་དུས་རང་སྐྱོང་ཚོགས་པའི་སྡེ་དཔོན་དང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ནིས་སང་ལེབ་ཊེ་ནེན་ཊ་ག་ཝར་ནར་ལ་ཐུགས་རྗེ་ཆེ་ཞུ་བ་མཛད་འདུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ཀའུན་སིལ་སེག་རེ་ཊ་རི་ནང་ང་སྭ་དེཤ་དར་ཤན་ཐབས་ཇུས་སི་སྐོར་ལ་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་འདུག། འི་ཚོགས་པའི་ནང་ང་རང་སྐྱོང་ཚོགས་པའི་འཛིན་སྐྱོང་ལྷན་རྒྱས། ལ་དྭགས་སུ་གཞུང་མངའ་སྡེའི་སྐོར་གཡེང་དང་ཤེས་རིག་སྐོར་རི་དྲུང་ཆེ། སྐོར་གཡེང་སི་ངེས་སྟོན་པ་གཙོས་པའི་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་བཞུགས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པའི་ཕྱོགས་ནས་དགེ་རྒན་ཀུན་ལ་ལོ་གཅིག་རིང་སི་རི་ཨིན་ཕོརས་ཊི་ཅར་ཊེ་ནིང་ངི་སྦྱོང་བརྡར་སལ་ལིན་ཡོད་མཁན་པོ་ཐོན་ཏེ་མདང་གླེ་སིན་དྷུ་སན་སྐྲི་ཏི་སྤྱི་ཁང་ངི་ནང་ང་དགེ་རྒན་ཀུན་ལ་རྩིས་པ་ཕུལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་འདུག། སྐབས་པའི་ནང་ང་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོ་དང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་པྲིན་སི་པལ་སེག་རེ་ཊ་རི་སན་ཇིབ་ཁེར་ཝར་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། འི་ན་ཙོགས་ལ་འི་དུས་རང་སྐྱོང་ཚོགས་པའི་སྤྱི་འཐུས་ཀུན་གླེ་རྫོང་དཔོན་ཡོན་ཏན་ལས་ཁུངས་སི་ངེས་སྟོན་པ། ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་གཙོས་པའི་དགེ་རྒན་ལྷན་རྒྱས་དང་གོལ་ཌེན་མའིལ་ལི་ལས་བྱེད་པ་ཀུན་ཞལ་འཛོམས་སྐྱོད་དེ་ཡོད་པིན། आने वाले दिनों में इस तरह के टीचर्स के जो ट्रेनिंग्स के प्रोग्राम जो है वो कंटिन्यू रहेगा और आपको सक्षम बनाना हमारा पूरा कर्तव्य है, हमारा दायित्व है, हमारा रिस्पॉन्सिबिलिटी है। लेकिन साथ ही साथ मैं आप सबसे यही कहना चाहता हूँ, as a team, as a whole, एक कलेक्टिव एफर्ट के साथ जो है हम जो है एक दूसरे को जो है इस तरह के नॉलेज को शेयर करते रहें, यही मैं आपसे कहना चाहता हूँ। इसमें हर एक जोन का जब भी ट्रेनिंग होता था तो उसमें टीचर्स के क्या ऑब्जर्वेशंस थे और ट्रेनिंग में क्या क्या कमी पेशी थी और क्या हमने उसमें अचीवमेंट्स थी, वो हम गोल्डन माइल की टीम हमसे डिस्कस करते थे। इस प्रोग्राम को स्केलेबल बनाएंगे, यानी बड़ा कैसे होंगे, तो आपके साथ काम करके अगले जनरेशन के ट्रेनर्स आप ही में से आएंगे। आज eight special awardees मिले, अगली बार 100 होने चाहिए। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨེ་མད་ཁཱན་དང་རྫོང་དཔོན་སན་ཏོས་སུག་དེ་བས་དེ་རིང་ཤ་ཀར་སར་ན་སི་དཔེ་གསར་སློབ་གྲྭ་གུན་ནི་གཟིགས་སྐོར་མཛད་དོག། གཟིགས་སྐོར་རི་སྐབས་ཤ་ཀར་སར་ན་སི་སྤྱི་འཐུས་ཟ་ཀིར་ཧུ་སེན། བི་ཌི་སི་ཁྲི་པ་ཨེས་ཌི་ཨེམ་དང་འབྲེལ་ཡོད་ལས་ཁུངས་སི་དཔོན་པོ་གུན་བཞུགས་ཏེ་ཡོད་པིན་ཞུ་རུག། མི་ཆེན་མོ་ཆེན་པོ་ང་དང་རྒྱུ། मॉडल स्कूल्स बनाने के लिए। अभी अगर आपका समरा ले लें, हाफिज ले लें, अभी लमसू ले लीजिए, और आपका शक्करदो हो गया, शक्कर हो गया, संजक, ये सारे चीजें जो, ये स्कूल जो है आपके मॉडल स्कूल्स बने हैं। तो इससे हमें ये जाहिर होता है कि आपके ཨིས་ལ་མིག་རི་པབ་ལིག་ཨོཕ་ཨི་རན་ནི་ཆོས་སི་དབུ་སྐྱོང་ཧོ་ཇ་ཏུལ་ཨིས་ལམ་ཝལ་མུས་ལི་མིན་ཨ་ག་མ་ཧ་དི་མ་ཧ་ད་ཝེ་པོར་དེ་རིང་རྒྱལ་ས་ནིའུ་ལྡི་ལི་ནེ་གླེ་ཡ་ཕེབས་ས་ཅིག་གླེ་སྐུ་ཞོགས་བ་ཀུ་ལ་གནམ་གྲུ་ཐང་ངི་ཀ་ཕེབས་བསུ་གང་ཤན་ཞུ་བ་མཛད་ཏོག། འི་ཏུས་ལ་དྭགས་ས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། རང་སྐྱོང་ཚོགས་པའི་གྲངས་ཉུང་མི་རིགས་སི་སྐོར་རི་འཛིན་སྐྱོང་གོ་ལམ་མེ་དི། སྤྱི་འཐུས་མིར་ཛ་ཧུ་སེན་དང་ཆོས་ཚོགས་སྣ་ཚོགས་སི་དབུ་སྐྱོང་ཀུན་བཞུགས་ཏེ་ཡོད་པིན་ཞུ་རུག། ལ་དྭགས་སུ་གཞུང་མངའ་སྡེའི་མཐོ་རིམ་ཡོན་ཏན་ནི་སྐོར་རི་དྲུང་ཆེ་པདྨ་ཨང་མེ་དེ་རིང་Prime Minister Special Scholarship Scheme ཡ་ནི་PMSSS སི་སྐོར་དང་གཞན་སློབ་ཕྲུག་གུན་ནི་དཀའ་ལས་དོན་རྩ་གུན་དང་འབྲེལ་ཏེ་གསར་སྤེལ་ཚོགས་པ་ཞིག་འབོད་ད་མཛད། Prime Minister Special Scholarship Scheme, ये एक और स्कीम है जिसका हम लोगों ने एक रीसेंट वर्कशॉप किया था एजीएम कॉलेज में for all the nodal officers. Now कुछ स्टूडेंट्स ने ये भी फ्लैग किया है जो पीएमSSS एक स्कॉलरशिप स्कीम है जिसके लिए लद्दाख के स्टूडेंट्स बहुत ज़्यादा अप्लाई करते हैं। ये स्कॉलरशिप स्कीम सिर्फ लद्दाख और जम्मू एंड कश्मीर स्टूडेंट्स के लिए है। हम जब गवर्नमेंट की बात करते हैं, Government of India has been extra conscious about the difficulties of students belonging to Ladakh. इसीलिए हमारे पास ये स्कॉलरशिप स्कीम्स है, पीएमSSS स्कीम, जिसमें every year a lot of students apply. Besides PMSSS scheme, we have scholarship under Ministry of Tribal Affairs. हमारे जो भी स्टूडेंट हैं जो एक particular income bracket में आते हैं, they are covered under either Ministry of Minority Affairs का स्कॉलरशिप और ministry of tribal affairs का scholarship. But the most popular scholarship is Prime Minister Special Scholarship Scheme, क्योंकि उसमें फंड्स बाकी स्कॉलरशिप के स्कीम के हिसाब से अच्छे हैं। नाउ पीएमSSS का पोर्टल अभी हम लोगों ने recently, that is also run by AICTE, All India Council of Technical Education. They are the nodal department for PMSSS scheme. उन्होंने अभी 2-3 दिन पहले उनका पोर्टल खोला और नाउ कुछ स्टूडेंट्स का मुझे एसएमएस आ रहा है, कईयों ने सोशल मीडिया पे भी लिखा है कि they are not able to register क्योंकि उनका जेके बोस का एक कोड जनरेट नहीं हुआ। जब वो रजिस्टर करने जाते हैं, they are not able to find that particular code, so इसलिए रजिस्टर नहीं कर पा रहे। So this has been flagged and we have been working on it. हम लोगों ने already tie up किया है एआईसीटीई के साथ and AICTE said कि ये issue is regarding from the JK Bose side. Government Degree College ཁལ་རྩེ་སློབ་སྤྱི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ཞིག་ནང་བཞིན་འི་ཀོ་ལེཇ་ནང་ང་ཨན་ཌར་གྲེ་ཇུ་ཨེཊ་ཀོར་སེས་སི་ཕི་ཡ་ཇུན་ནི་ཟླའི་ཚེས་1 ནེ་10 ཚུགས་པ་སློབ་ཕྲུག་གུན་ནི་ཀ་ནེ་ཨོཕ་ལའིན་བརྒྱུད་དེ་སྙན་ཞུ་གུན་ལེན་ཅེས་ཨིན་ཞུ་རུག། ཡང་ཀ་འཛིན་གྲྭ་12པའི་སློབ་ཕྲུག་གུན་ནི་རྒྱུགས་སི་གྲུབ་འབྲས་མ་བིང་ང་ཡོད། ཏེ་སློབ་ཕྲུག་གུན་ནི་སང་བེ་ཅེ་ལར་ཌིག་རི་ཕརསྚ་སེམ་མི་ཕི་ཡ་པྲོ་བི་ཞ་ནལ་ཨེཌ་མི་ཤན་ལེན་ཉན་ཅེས་ཨིན་ནོག་ཞུ་རུག། དེ་རིང་ཨེ་ལི་ཛར་ཇོར་དན་ཊན་སི་ཝེ་ཀོ་ལེཇ་སི་སྤྱི་ཁང་ངི་ནང་ང་ཨེན་སི་སི་ཡུ་ནིཊ་དང་ཨིན་ཌི་ཡན་ཨེར་ཕོར་སི་པབ་ལི་སི་ཊི་ཡུ་ནིཊ་གཉིས་ཀའི་ཟུང་འབྲེལ་ལ་ཨག་ནི་བིར་རི་ཐབས་ཇུས་སི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཏོག། འི་ཏུས་ཨིན་ཌི་ཡན་ཨེར་ཕོར་སི་སར་ཇེནཊ་མ་ནིཤ་ཀུ་མར་གེསྚ་སྤི་ཀར་རི་ཚུལ་ལ་ཐུགས་ས་མཛད་དེ་ཨིན་ཌི་ཡན་ཨེར་ཕོར་སི་ནང་ང་ལས་སྣེ་སྐབས་སུ་ཡོད་ཁན་ནི་སྐོར་ལ་ཤད་ད་མཛད་ཏོག། भर्ती प्रक्रिया अभी शुरू चल रही है, इसके बारे में हम लोग यहाँ पे काफ़ी सारे स्कूल के बच्चे यहाँ पे एकत्रित हुए और उनको हम इसके सिलेक्शन प्रोसीजर, पे एंड पर्क्स, उसके बाद second career option, criterias, medical standard, physical standards, सब चीज़ें हमने उनको कवर किया। बच्चों ने बहुत अच्छे से, बहुत ध्यान से सब चीज़ सुने और लास्ट में जितने भी क्वेश्चंस वगैरह उनके जो भी डाउट्स थे, उन्होंने वो सब क्लियर किया। བི་ཇེ་པི་ལ་དྭགས་སི་ཁྲི་པ་ཕུན་ཚོགས་བསྟན་འཛིན་ནི་དེ་རིང་མཛད་སྒོ་ཞིག་གི་སྐབས་ནུབ་རའི་ནང་ང་ནུབ་རའི་བི་ཇེ་པི་ལས་ཁུངས་སི་རྨང་རྡོ་བོར་ར་མཛད་ཏོག། མཛད་སྒོའི་སྐབས་བི་ཇེ་པི་སི་ཊེཊ་རི་ཁྲི་པ་གཞོན་པ་དང་པར་བ་རི་རྡོ་རྗེ་དབང་ཕྱུག། རྫོང་ངི་ཁྲི་པ་བསྟན་འཛིན་བདེ་ལེགས། བློག་གི་ཁྲི་པ་བསྟན་འཛིན་རྒྱ་མཚོ། ཧུན་དཱ་ས་གནས་སི་སྤྱི་འཐུས་ཀུན་བཟང་བློ་གྲོས་དང་པར་ཊི་འགོ་སྐྱོང་རྒན་པ་ཀུན་བཞུགས་ཏེ་ཡོད་པིན་ཞུ་རུག། དེ་ནས་ཡིན་ན་མགྲོན་ཁང་ཅིག་ཅང་རྒྱས་པ་མགྲོན་ཁང་ཅིག་ཅང་ཡོད་དེ་ནོག། ཀའོ་དེ་ནས་སྐུ་མགྲོན་པ་ལྷན་རྒྱས་ལས་གང་ཀ་ན་སྐྱོད་ནང་དེ་ནས་ཡིན་ནུབ་ར་ཡ་ལྗོངས་ཀུན་ལ་སྐྱོད་ཙ་ན་འདུག་སེ་དཀའ་ལས་སེལ་ཅེས་སི་ཕི་ཡ་དེ་ནས་ཡིན་ན་བཞུགས་ཁང་ཅིག་ཡང་མ་རྒྱས་པ་ཡོད་དེ་ནོག། སྐྱོད་པ་ཅིག་ཡང་སྐྱར་ཏེ་ནེ་ང་ཏང་དེ་རིང་གི་ཞག་བཞེངས་ཏེ་ཞག་ཡི་དམག་གདན་བོར་ཏེ་སྟིང་ནེ་ཏེ་ནེ་ནུབ་ར་པ་ཏེ་ནེ་བི་ཇེ་པི་ནང་ཚང་ཚང་མ་ལ་ཏེ་ནེ་དགེ་ལེགས་ནང་གཙོས་ཏེ་ཏེ་ནེ་མེམ་བར་ལྷན་རྒྱས་ཚང་མ་ལ་མུ་བ་རག་ཞུ་མཉམ་པོ་མཉམ་པོ་ཏེ་ནེ། ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་རྗེ་བཙུན་དཀོན་མཆོག་ཐུབ་བསྟན་བསྟན་པའི་རྒྱལ་མཚན་དཔལ་བཟང་པོ་མཆོག་གི་འདས་མཆོད་དང་ཡང་སྲིད་འཁྲུལ་མེད་ལ་དྭགས་ལ་གཏམ་བཤད་སི་ཕི་ཡ་དེ་རིང་ཨ་གླིང་བདེ་ཆེན་ཆོས་འཁོར་གླིང་དགོན་པའི་ཀ་སྒྲུབ་དཔོན་དཀོན་མཆོག་མཐར་ཕྱིན་ནི་དབུ་བཞུགས་སི་ནང་ང་ཞག་མ་གསུམ་ནེ་ཕར་ལ་རྣམ་རྒྱལ་སྟོང་མཆོད་མར་མེ་སྨོན་ལམ་དང་འབུམ་ཚོགས་ཕུལ་ལ་མཛད་ནི་ཨིན་ནོག། སྐྱབས་རྗེ་ཆོས་སྐུ་ཚང་རིན་པོ་ཆེ་མཆོག་གིས་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་སྐུ་མྱ་ངན་ལས་འདས་ཤེས་པའི་ཀ་ཐུགས་སྐྱོ་མོ་མངོན་བཅུག་ཨིན། སྐྱབས་རྗེ་རིན་པོ་ཆེ་མཆོག་ལ་དྭགས་པ་དང་ཧི་མ་ལ་ཡ་ལྗོངས་སི་ཕི་ཡ་སྐུ་དྲིན་ཆེན་མོ་ཅན་ནི་བླ་མ་ཞིག་ཨིན་པིན་ཡང་རིན་པོ་ཆེ་མཆོག་གིས་ཆོས་སྲིད་གཉིས་སི་ཐོག་ནེ་ལ་དྭགས་པ་གུན་ལ་ཞབས་ཏོག་གང་ཤན་ཞུ་བ་མཛད་དེ་ནོག་མོལ་ཏོག། ཡང་ཁོང་གིས་རྟོགས་ལྡན་རིན་པོ་ཆེ་མཆོག་གི་ནང་མིའི་སྐུ་བརྙན་དང་སློབ་མ་གུན་མཉམ་པོ་བློ་ཕམ་མངོན་བཅུག་ག་མཛད་དིན་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ཡང་སྲིད་མགྱོགས་པ་ཕེབས་ཤེས་ལ་གསོལ་བ་སྨོན་ལམ་ཞུ་བ་མཛད་དེ་ནོག། ཨིན་ན་ཙོགས་ལ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་དཀོན་མཆོག་ཐུབ་བསྟན་བསྟན་པའི་རྒྱལ་མཚན་དཔལ་བཟང་པོ་མཆོག་གི་ཡང་སྲིད་མྱུར་དུ་བྱོན་ཅེས་སི་ཕི་ཡ་རུ་ཐོག་དགོན་པའི་ཊི་ཨར་བི་ལ་སལ་སལ་ཀེམ་མི་ནང་ང་སྨོན་ལམ་མཛད་དེ་ནོག། ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་དཀོན་མཆོག་ཐུབ་བསྟན་བསྟན་པའི་རྒྱལ་མཚན་དཔལ་བཟང་པོ་མཆོག་གི་ཡང་སྲིད་འཁྲུལ་མེད་མྱུར་དུ་བྱོན་ཅེས་སི་ཕི་ཡ་དེ་རིང་ས་ག་ཟླ་བའི་ཚེས་10འི་ཞག་ག་ལྟེ་བ་ཡུལ་ལི་འཇམ་པའི་དབྱངས་འདུ་ཁང་ནང་ང་འཇམ་པའི་དབྱངས་ཚོགས་པའི་གྲ་སྒྲིག་ག་སྨོན་ལམ་ཚོགས་ས་མཛད་ཏོག། ཡིད་དུ་དགེ་འདུན་པ་གུན་དང་ཡུལ་མི་ཚང་མས་བཟང་སྤྱོད་སེང་གེ་བརྩེ་བའི་སྤྱོད་དང་མར་མེ་སྨོན་ལམ་མཛད་དེ་ནོག། ཚེ་འདི་ཕྱི་གཉིས་སི་སྐྱབས་གནས་ཆོས་རྗེ་རྟོགས་ལྡན་རིན་པོ་ཆེ་རྗེ་བཙུན་བསྟན་པའི་རྒྱལ་མཚན་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་སུ་ཐིམ་པ་ས་ག་ཟླ་བའི་ཚེས་པ་10འི་ཉིན་ཊི་ཨར་ཀེམ་བི་ནང་ང་འགོ་པ་སྐལ་བཟང་ཚེ་རིང་ངི་གཙོས་པའི་མི་མང་ཚང་མས་རིན་པོ་ཆེ་མཆོག་དགོངས་པ་རྫོགས་ཤེས་པའི་ཀ་བློ་ཕམ་ཆེན་མོ་མངོན་བཅུག་ག་མཛད་དིན་ཞིག་སྐུ་མདུད་ཞུ་ཅེས་དང་མཉམ་པོ་ལྷག་པར་དུ་རིན་པོ་ཆེ་མཆོག་གི་ཡང་སྲིད་འཁྲུལ་མེད་མྱུར་དུ་བྱོན་ཅེས་སི་སྨོན་ལམ་དང་གཟུངས་སྔགས་གང་མང་བསགས་མཛད་ཏོག། ལ་དྭགས་བོད་གཉིས་སློབ་ཟུར་ཚོགས་པའི་ཕྱོགས་ནེ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་དགོངས་པ་ཆོས་དབྱིངས་སུ་ཐིམ་པ་ནི་བསྟན་པ་འབྲི་གུང་པའི་ཆོས་སི་ཕི་ཡ་དང་ལ་དྭགས་པ་མི་མང་ཚང་མའི་ཕི་ཡ་ཧ་ཅང་བློ་ཕམ་དང་གསོ་མི་ཐུབ་པའི་གོད་ཁ་ཐེ་ཡ་མཛད་དིན་ཞིག་ལ་དྭགས་སི་ནང་ང་གཞིས་ཆགས་སྐྱོད་དེ་ཡོད་མཁན་བོད་མི་རྣམས་ལ་བློ་ཕམ་ཆེན་མོ་སྐྱོད་དེ་ནོག་མོལ་ཏོག། ཡང་རིན་པོ་ཆེ་མཆོག་གི་བཀའ་དྲིན་སུ་ཞིག་གང་བརྗེད་ཐུབ་ཅེས་མ་ནོག་མོལ་ཨིན། རིན་པོ་ཆེ་མཆོག་གི་བཀའ་དྲིན་དུས་རྒྱུན་གོང་ས་བླ་མའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་རྒྱལ་དབང་ཀརྨ་པ་མཆོག་གཙོས་པའི་བོད་མི་གུན་ནི་དོན་རྩེ་ཕི་ཡ་དུས་རྒྱུན་རོགས་མཛད་མཁན་ཞིག་ཡོད་པིན་མོལ་ཏོག། ཡང་རིན་པོ་ཆེ་མཆོག་གི་ཡང་སྲིད་འཁྲུལ་མེད་ལ་དྭགས་ལ་ཕེབས་ཤེས་སི་སྨོན་ལམ་མཛད་ཏོག། ཨིན་ནའོ་ད་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།